အာရက္ခ ပြည်သူပြည်သား ပေါလု အားလုံး သာလီစွာပါ။ ကျွန်တော်တို့ Arakan Princess Media ကနေ 2025 ခုနှစ် အောက်တိုဘာလ 29 ရက်နေ့ ညစာဘက် သတင်းအစီအစဉ်က ပြန်လို့ ကြိုဆိုပါတယ်။ အေနေ့ ညစာဘက် သတင်းအစီအစဉ်ကိုလည်း ကျွန်တော် ထွန်းစံအောင်နဲ့အတူ အကျွဲ မျိုးမြင့်က တင်ဆက်ပီး လောပူစွာပါ။ ဟုတ်ပါတယ် မမျိုးမြင့်၊ ဒေနေ့ ညစာဘက်မှာ နားထောင်ကြရဖို့ ပြည်တွင်းသတင်းတိကတော့ခါ ရခိုင်မှာ တကျော့ပြန်တိုက်ပွဲကာလအတွင်း စစ်ကော်မရှင် သတ်ဖြတ်မှုကြောင့် သေဆုံးသူ 970 ယောက်၊ ဒဏ်ရာရရှိသူ 2054 ယောက်နဲ့ ဖမ်းဆီးခံရသူ 1000 ယောက် ဟိန်းကြတယ်လို့ HDCO ထုတ်ပြန်ပါတယ်။ ပေါက်တောကို စစ်ကော်မရှင် လက်နက်ကြီးနဲ့ လှမ်းပစ်လို့ 5 နှစ်အရွယ်ရှင် တစ်ယောက် သေဆုံးခံရပြီးကေ နှစ်ယောက် ပြင်းပြင်းထန်ထန် ဒဏ်ရာရရှိခံရပါတယ်။ မင်းပြားမှာ ဆိုင်ကယ်တိုက်မှု ထပ်ဖြစ်လို့ အသက် 80 ရွယ် လူကြီးတစ်ယောက် ဂေါက်ကွီးလှီးခံရတဲ့ သတင်းတိပါ။ မမျိုးမြင့်ဘက်က ရောက်ရှိနေ ပြည်ပသတင်းတိကိုလည်း တစ်ခေါက်လောက် ပြောပြပီးပါဗျာ။ ဟုတ်ပါတယ် ကိုထွန်းစံအောင်။ အကျွဲဘက်သို့ ရောက်ရှိနေ ပြည်ပသတင်းတိကတော့ခါ စကမနဲ့ TNLA အပိတ်ရဲပါတယ်။ အပြင်းထန်ဆုံး ဟာရီကိန်းမုန်တိုင်း ဂျာမေကာနိုင်ငံကို တနာရီ မိုင် 185 မိုင်နှုန်းနဲ့ ဝင်ရောက်တိုက်ခတ်ခပါတယ်။ လေးဘျားမှာ ခိုဝင်ရေ ဘင်္ဂလီ 170 ကျော်ကို ဘင်္ဂလားဒေ့ရှ်သို့ ပြန်ပို့ရေ ပြည်ပသတင်းတိပါ။ အရာ အော်ကစားသတင်းတိကိုလည်း နားထောင်ကြရဖို့ ဟိန်းပါတယ်။ အရင်ဦးဆုံးအနေနဲ့ အကိုဘက်သို့ ရောက်ရှိနေ ပြည်တွင်းသတင်းတိကို တစ်ခေါက်လောက် ပြောပြပီးပါ။ ဟုတ်ပါတယ် မမျိုးမြင့်၊ အရင်ဦးဆုံး တစ်ပုဒ်အနေနဲ့ ရခိုင်မှာ တကျော့ပြန်တိုက်ပွဲကာလအတွင်း စစ်ကော်မရှင် သတ်ဖြတ်မှုကြောင့် သေဆုံးသူ 970 ယောက်၊ ဒဏ်ရာရရှိသူ 2054 ယောက်နဲ့ ဖမ်းဆီးခံရသူ 1000 ယောက် ဟိန်းကြတယ်လို့ HDCO ထုတ်ပြန်ပါတယ်။ ရခိုင်မှာ တကျော့ပြန်တိုက်ပွဲ ဖြစ်ပွားခဲ့တဲ့ 2023 ခုနှစ် နိုဝင်ဘာ 13 ရက်နေ့ကနေ 2025 ခုနှစ် စက်တင်ဘာ 30 ရက်နေ့ထိ စစ်ကော်မရှင် သတ်ဖြတ်မှုကြောင့် သေဆုံးသူ 970 ယောက်၊ ဒဏ်ရာရရှိသူ 2054 ယောက်နဲ့ ဖမ်းဆီးခံရသူ 1000 ယောက် ဟိန်းကြတယ်လို့ လူသားချင်းစာနာထောက်ထားရေးနဲ့ ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HDCO က အောက်တိုဘာ 25 ရက်နေ့မှာ ထုတ်ပြန်ထားပါတယ်။ HDCO က စုဆောင်းထားတဲ့ အချက်အလက်အရ 2023 ခုနှစ် နိုဝင်ဘာ 13 ရက်နေ့ကနေ 2025 ခုနှစ် စက်တင်ဘာလ 30 ရက်နေ့ထိ စစ်ကော်မရှင်တပ်ဖွဲ့က ပြည်သူ 970 ယောက်ကို သတ်ဖြတ်ခပြီးကေ 2054 ယောက် ဒဏ်ရာရရှိခံရပနာ မတရားဖမ်းဆီးခံရသူ 1000 ယောက် ဟိန်းကြကြောင်း မှတ်တမ်းတင်ထားပါတယ်လို့ HDCO က ထုတ်ပြန်ထားစွာပါ။ ရခိုင်ပြည်တွင်း စစ်ကော်မရှင်၏ အကြမ်းဖက်တိုက်ခိုက်မှုတိကြောင့် သေဆုံးသူ 970 ယောက်စွာ အကြမ်းဖက်တိုက်ခိုက်မှုတိ 24 ရာခိုင်နှုန်း ဖြစ်ပြီးကေ ဒဏ်ရာရရှိသူ 2054 ယောက်စွာ 51 ရာခိုင်နှုန်း ဖြစ်ပနာ ဖမ်းဆီးခံရသူ 1000 ယောက်စွာ 25 ရာခိုင်နှုန်း ဖြစ်တယ်လို့ သိရပါတယ်။ ယင်းထဲ လေကြောင်းတိုက်ခိုက်မှုကြောင့် သေဆုံးသူ 443 ယောက်နဲ့ ဒဏ်ရာရရှိသူ 1015 ယောက် ဟိန်းကြကြောင်း HDCO က ဆိုပါတယ်။ သေဆုံးသူအရေအတွက်စွာ 2024 ခုနှစ် အောက်တိုဘာ၊ 2025 ခုနှစ် ဇန်နဝါရီလမှာ အများဆုံး ဖြစ်ခပြီးကေ 2025 ခုနှစ် ဇူလိုင်လကစလို့ လေကြောင်းတိုက်ခိုက်မှုတိ ပိုများလာကြောင်းလည်း ဖော်ပြထားပါတယ်။ ယင်းတု စကမ၏ လေကြောင်းတိုက်ခိုက်မှုတိကြောင့် သေဆုံးသူတိအထဲ အသက် 18 နှစ်အောက် အရှည်သူငယ် 375 ယောက် ပါဝင်ပနာ သေဆုံးသူ စုစုပေါင်း၏ 18 ရာခိုင်နှုန်း ဖြစ်ပြီးကေ အမျိုးသမီး 1264 ယောက် သေဆုံးပနာ သေဆုံးသူတို့၏ 31 ရာခိုင်နှုန်း ဖြစ်တယ်လို့ သိရပါတယ်။ ယင်းပြောင်း ဖက်ဆစ် အကြမ်းဖက် စစ်ကော်မရှင်တပ်ဖွဲ့ဝင်တိ တိုက်ခိုက်သတ်ဖြတ်မှုတိကြောင့် ထိခိုက်သေဆုံးသူတို့အတွင်း အများစုစွာ ရခိုင်လူမျိုးတို့ ဖြစ်ပြီးကေ မွတ်စလင်လူမျိုးတို့လည်း ပါဝင်ပေ မရမာ၊ ဂရီး၊ ဟိန္ဒူ၊ ခမီနဲ့ သဲလူမျိုးတို့လည်း ပါဝင်တယ်လို့ သိရပါတယ်။ သေဆုံးရတဲ့ အကြောင်းတိစွာ စစ်ကော်မရှင် လေကြောင်းဗုံးကြဲတိုက်ခိုက်မှုတိကြောင့် အဓိက ပါဝင်ပြီးကေ သေနတ်နဲ့ ပစ်ခတ်တိုက်ခိုက်မှုတိနဲ့ မိုင်းပေါက်ကွဲမှုတိ အပါအဝင် တခြားအကြောင်းတိလည်း ပါဝင်ကြောင်း HDCO ၏ ထုတ်ပြန်ချက်မှာ ဖော်ပြထားပါတယ်။ ပေါက်တောကို စစ်ကော်မရှင် လက်နက်ကြီးနဲ့ ပစ်လို့ 5 နှစ်အရွယ်ရှင် တစ်ယောက် သေဆုံးခံရပြီးကေ နှစ်ယောက် ပြင်းပြင်းထန်ထန် ဒဏ်ရာရရှိခံရပါတယ်။ ပေါက်တောမြို့နယ်ကို ကနေ့ အောက်တိုဘာလ 29 ရက်နေ့ နင်းခေါင်းမှာ စစ်တွေမြို့ဟိန်း ဖက်ဆစ် အကြမ်းဖက် စစ်ကော်မရှင်တပ်ကနေ လက်နက်ကြီးနဲ့ လှမ်းပစ်ခလို့ 5 နှစ်အရွယ်ရှင် တစ်ယောက် သေဆုံးခံရပြီးကေ နှစ်ယောက် ပြင်းပြင်းထန်ထန် ဒဏ်ရာရရှိခံရတယ်လို့ ဒေသခံတို့က ပြောပါတယ်။ သေဆုံးရတဲ့ ရှင်ကတော့ခါ ပေါက်တောမြို့နယ် တောင်ညိုရွာက အဖဦး နေစိုးထွန်း၏ သမီး မဇင်ချို၏ 5 နှစ်ပါ။ ဒဏ်ရာရရှိတဲ့ သူတိကတော့ခါ မဇင်ချို၏ ဖခင်ဖြစ်သူ ဦးနေစိုးထွန်း 30 နှစ်နဲ့ ယင်းရွာက ဦးမောင်စိန်ဝင်း 66 နှစ်တို့ ဖြစ်ကြပါတယ်။ ဒီနေ့ နင်းခေါင်း 2 နာရီကျော်လောက်မှာ စစ်တွေမြို့ဟိန်း ဖက်ဆစ် အကြမ်းဖက် စစ်ကော်မရှင်တပ်က ပေါက်တောမြို့ဘက်သို့ ရေဘေးရှင်းဟိန်း လက်နက်ကြီး ငါးလုံး ပစ်ခတ်ခတယ်လို့ ဒေသခံတိက ပြောပါတယ်။ ယင်းထဲက လက်နက်ကြီးကျည်တစ်လုံးစွာ တောင်ညိုရွာထဲသို့ ကျရောက်ပေါက်ကွဲပနာ မဇင်ချို၏ ခေါင်းမှာ လက်နက်ကြီးစကျလို့ နီရောင်မှပေါင်း ကွင်းချင်း သေဆုံးခရတယ်လို့ ဆိုပါတယ်။ ယင်းပြောင်း အနားမှာဟိန်း မချိုဇင်၏ ဖခင်ဖြစ်သူ ဦးနေစိုးထွန်း၏ ဘယ်ဖက်လက်နဲ့ ဦးမောင်စိန်ဝင်း၏ ခြေထောက် နှစ်ဖက်စလုံးတို့မှာလည်း ဒဏ်ရာအသီးသီး ရရှိခရပါတယ်။ လက်ယိန်းဒဏ်ရာရခါရေသူရို့မာတုခါ အရေးပေါ်ဆေးကုသမှု ခံယူလို့ဟိနေပါရေ။ ကုန်ခါရေ စက်တင်ဘာလ 17 ရက်နေ့ကလည်း စစ်တွေကမ်းနား၏ စစ်ကော်မရှင် ကင်းထောက်ရေက ပေါက်တောဘက်သို့ လက်နက်ကြီးနန့် လှမ်းပစ်ခါလို့ မောင်းတဲရွာက အမျိုးသားတစ်ယောက်မှာ ဒဏ်ရာ ပြင်းပြင်းထန်ထန် ရဟိုင်ခါရပါသေးရေ။ မင်းပြားမှာ ဆိုင်ကယ်တိုက်မှု ထပ်ဖြစ်လို့ အသက် 80 ရွယ် လူကြီးတစ်ယောက် ဂေါက်ကွဲလာခါရပါရေ။ 2025 ခုနှစ်တွင်း မင်းပြားမှာ ဆိုင်ကယ်တိုက်လို့ လူ 9 ယောက် သေဆုံးခါပြီးကေ 27 ယောက်ထက်မနည်း ဒဏ်ရာ ရဟိုင်ထားပါရေ။ မင်းပြားမြို့နယ်မှာ ကနေ့ အောက်တိုဘာ 29 ရက်နေ့ မိုးထောက်မှာ ဆိုင်ကယ်တိုက်မှုတစ်ခု ထပ်ဖြစ်ပွားခါလို့ အသက် 80 ရွယ် လူကြီးတစ်ယောက် ဂေါက်ကွဲလာခါရပါရေ။ ဆိုင်ကယ်တိုက်လို့ ဂေါက်ကွဲလာခါရေသူကတော့ခါ မင်းပြားမြို့နယ် ဖလုတ်ဘဏ်ရွာက ဦးသာထွန်း ခ ဦး ငမောက်ကြီး 80 နှစ်ပါ။ သူစွာ ကနေ့ မိုးထောက် 9 နာရီလောက်က ဖလုတ်ဘဏ်ရွာနားမှာ ကြွေးကြောပြီးလို့ အိမ်သို့ အပြန် အဝေးပြေး ကားလမ်းမထဲ အရောက်မှာ မဘိုးဘိုးနန့် မစန္ဒာရီရို့ စီးနင်းလာရေ ဆိုင်ကယ်က ဝင်တိုက်မိခါလို့ ဦးသာထွန်း အဂေါက်မှ ဆိုင်ကယ်ရှေ့ ကွဲထွက်လာခါစေပါ။ လဟိ ဦးသာထွန်းမှာ ဆေးကုသမှု ခံယူလို့ ဟိနေပါရေ။ ယင်းတု အောက်တိုဘာလ 20 ရက်နေ့ကလည်း မင်းပြားမြို့နယ်မှာ ဆိုင်ကယ်မတော်တဆမှု ဖြစ်ပြီးကေ ပေါက်တောက ဒေသခံတစ်ယောက် ဒဏ်ရာ ပြင်းပြင်းထန်ထန် ရဟိုင်ခါရပါသေးရေ။ မင်းပြားမြို့နယ်မှာ 2025 ခုနှစ် ဇန်နဝါရီ 1 ရက်နေ့ကနေ အောက်တိုဘာလ 29 ရက်နေ့ထိ ဆိုင်ကယ်တိုက်မှုကြောင့် လူ 9 ယောက် သေဆုံးခါပြီးကေ 27 ယောက်ထက်မနည်း ဒဏ်ရာ ရဟိုင်ခါရေလို့ ကျွန်တော်ရို့ Arakan Princess Media ၏ မှတ်တမ်းတွေအရ သိရပါရေ။ ဟုတ်ပါရေ ကိုထွန်းစံအောင်။ ဒေန့ၣ် ညစဖဲ နားထောင်က့ရဖို့ ပြေပါသတင်ꩻတိထဲက ပထမဦးဆုံးတစ်ပုဒ်အနေနဲ့ စကမ နဲ့ TNLA အပိတ်ရဲပါရေ ဖက်ဆစ် အကြမ်းဖက် စစ်ကော်မရှင်နဲ့ ပလောင် ပြည်နယ် လွတ်မြောက်ရေး တပ်ဦး တအောင်း အမျိုးသား လွတ်မြောက်ရေး တပ်မတော် PSLF/TNLA ရို့ အကြာ ကနေ့ အောက်တိုဘာ 29 ရက်နေ့က စလို့ အပိတ်ရဲရေလို့ PSLF/TNLA က ထုတ်ပြန်လာပါရေ။ PSLF/TNLA ၏ ဒုတိယ ဗိုလ်ချုပ်ကြီး တာကျော်ကြာ ဦးဆောင်ရေ ကိုယ်စားလှယ်အဖွဲ့နဲ့ ဒုတိယ ဗိုလ်ချုပ်ကြီး ကိုကိုဦး ဦးဆောင်ရေ NSPNC ကိုယ်စားလှယ် အဖွဲ့ရို့စွာ တရုတ်နိုင်ငံ အထူးကိုယ်စားလှယ် မစ္စတာ တင်ရှင်ကျောင်း ၏ ကြားဝင် ညှိနှိုင်းမှုနဲ့ ကော့ကရိတ်မှ တွေ့ဆုံဆွေးနွေးပွဲကို တရုတ်နိုင်ငံ ကူမင်းမြို့မှာ အောက်တိုဘာ 27 နဲ့ 28 ရက်နေ့ရို့မှာ ကျင်းပခါပနာ် နှစ်ဖက် အပြန်အလှန် ဆွေးနွေးညှိနှိုင်းမှု ပြုလုပ်ခါပြီးနောက် ကနေ့ အောက်တိုဘာ 29 ရက်နေ့က စလို့ နှစ်ဖက် ရောက်ဟိရေ နေရာတိမှာ တပ်တိ ရပ်တန့်ပနာ် အပြန်အလှန် အပိတ်ရပ်ဖို့ သဘောတူညီချက် လက်မှတ် ရေးထိုးခါရေလို့ ဖော်ပြထားပါရေ။ ယင်း ဆွေးနွေး သဘောတူညီချက်အရ သတ်မှတ် ကာလအတွင်း မိုးကုတ်နဲ့ မိုးမိတ် မြို့နယ်ရို့က TNLA ရို့ကို ပြန်လည် ဆုတ်ခွာရဖို့လို့ ဆိုပါရေ။ ယင်းတု စစ်ကော်မရှင် တပ် အနေနဲ့လည်း တအောင်း ဒေသကို လေယာဉ်နဲ့ ဗုံးကြဲစွာ ထိုးစစ်ဆင် တိုက်ခိုက်မှုတိ မပြုလုပ်က့ဖို့ ထုတ်ပြန်ချက်မှာ ဖော်ပြ ပါဟိပါရေ။ ဆက်လက်ပြီးကေ အပြင်းထန်ဆုံး ဟာရီကိန်း မုန်တိုင်း ဂျာမီကာ နိုင်ငံကို တစ်နာရီ မိုင် 185 မိုင်နှုန်းနဲ့ ဝင်ရောက် တိုက်ခတ်ခါပါရေ။ ဒေ ခုနှစ်အတွင်း အပြင်းထန်ဆုံး မုန်တိုင်းအဖြစ် ဟာရီကိန်း မုန်တိုင်း မဲလိက်စာစွာ အောက်တိုဘာ 28 ရက်နေ့က ကာရေဘီယံ ပင်လယ်ဒေသဟိ ဂျာမီကာ နိုင်ငံကို တစ်နာရီမှာ မိုင် 185 မိုင်နှုန်းနဲ့ ဝင်ရောက် တိုက်ခတ်လာရေလို့ သိရပါရေ။ မဲလိက်စွာ ဟာရီကိန်း မုန်တိုင်းစွာ မက္ကဆီကို ပင်လယ်ကွေ့ နယူးဟော့ မြို့နားကနေ ကျွန်းနိုင်ငံရှေ့ တစ်ခု ဖြစ်ရေ ဂျာမီကာ နိုင်ငံ ကုန်းတွင်းပိုင်းကို အောက်တိုဘာ 28 ရက်နေ့ ညပိုင်းမှာ ဝင်ရောက် တိုက်ခတ်ခါပြီးကေ ဂျာမီကာ နိုင်ငံ သမိုင်းတစ်လျှောက် အပြင်းထန်ဆုံး မုန်တိုင်းတစ်ခုကို ရင်ဆိုင်ခါရစွာ ဖြစ်ပါရေ။ မုန်တိုင်းကြောင့် ဂျာမီကာ နိုင်ငံနဲ့ အနီးအနားက ဟေတီ၊ ဒိုမီနီကန် နိုင်ငံရို့မှာ လည်း လူ 7 ယောက်ထက်မနည်း သေဆုံးခါရေလို့ အာဏာပိုင်တိက ထုတ်ပြန်ထားပါရေ။ အရာတစ်ပုဒ်ကတော့ခါ လစ်ဗျားမှာ ခိုဝင်ရေ ဘင်္ဂလီ 190 ကျော်ကို ဘင်္ဂလားဒေ့ရှ်သို့ ပြန်ပို့ပါရေ။ လစ်ဗျား နိုင်ငံမှာ ခိုဝင်နေထိုင်ရေ ဘင်္ဂလားဒေ့ရှ် နိုင်ငံသား ဘင်္ဂလီ 194 ယောက်ကို လစ်ဗျား အစိုးရက အောက်တိုဘာ 28 ရက်နေ့မှာ ဘင်္ဂလားဒေ့ရှ်သို့ ပြန်ပို့လိုက်တေလို့ သိရပါရေ။ ယင်း ပြန်ပို့ခံရရေ ဘင်္ဂလားဒေ့ရှ် နိုင်ငံသား ဘင်္ဂလီ 194 ယောက်စွာ လူကုန်ကူးရေ လူတိ၏ ဦးဆောင်မှုနဲ့ ပြင်သစ် ပင်လယ်ထဲကနေ တဆင့် ဥရောပသို့ ရွှေ့ပြောင်း အခြေချဖို့ လစ်ဗျား နိုင်ငံသို့ တရားမဝင် ခိုဝင်ခါရေ လူတိ ဖြစ်ပါရေ။ သူရို့ကို တရားမဝင် ခိုဝင်နေထိုင်မှုနဲ့ လစ်ဗျား အစိုးရ နိုင်ငံတကာ ရွှေ့ပြောင်းနေထိုင်သူတိ အဖွဲ့ IOM နဲ့ ဘင်္ဂလားဒေ့ရှ် သံရုံးရို့ ပူးပေါင်းပနာ် လှေကြောင်းကနေ တဆင့် ပြန်ပို့လိုက်စွာ ဖြစ်ပြီးကေ အောက်တိုဘာ 28 ရက်နေ့ နေခင်း 2 နာရီခွဲမှာ ဘင်္ဂလားဒေ့ရှ်သို့ ပြန်လို့ ရောက်ဟိလာစွာ ဖြစ်ပါရေ။ ယင်းပိုင် လစ်ဗျား နိုင်ငံမှာ ခိုဝင်နေထိုင်ရေ ဘင်္ဂလီကို ပြန်ပို့စွာရေ တပတ်အတွင်း ဒုတိယ အကြိမ် ဖြစ်ပြီးကေ ကုန်ခါရေ အောက်တိုဘာ 24 ရက်နေ့ကလည်း လစ်ဗျား မှာ ခိုဝင်ရေ ဘင်္ဂလီ 300 ကျော်ကို ဘင်္ဂလားဒေ့ရှ်သို့ ပြန်ပို့ခါပါသေးရေ။ ဟုတ်ပါတယ် မမျိုးမြ၊ ခုတစ်ခါမှာတော့ ကျွန်တော်တို့ အားကစား သတင်းတိဘက်ကို အလှည့်ပေးကတ်ပါမယ်။ ကမ္ဘာ့ဖလားကို အရာတကရင် အနိုင်ရဖို့ စိတ်အားထက်သန်နေရေလို့ မက်ဆီ ပြောဆိုလိုက်ပါတယ်။ အာဂျင်တီးနား အသင်းကိုစု တိုက်စစ်မှူး မက်ဆီက သူ့အနေနဲ့ နိုင်ငံသားနဲ့အတူ ကမ္ဘာ့ဖလားကို အရာတကရင် အနိုင်ရဖို့ စိတ်အားထက်သန်နေရေလို့ တနင်္လာနေ့က အင်တာဗျူးတစ်ခုမှာ ပြောဆိုလိုက်ပါတယ်။ ကမ္ဘာ့ဖလားမှာ ပါဝင်နေစွာက အံ့သြစရာကောင်းရေ အရာတစ်ခုပါ။ ကျွန်တော်လည်း ပါဝင်ပနာ နိုင်ငံသားနည်းတူ ကမ္ဘာ့ဖလားကို အရာတကျင် ဆွတ်ခူးချင်ပါရေ။ ကျန်းမာပျော်ရွှင်ပြီးကေ အသင်းကို ကူညီချင်ပါရေ။ လာဖို့နည်း ရာသီကြိုပွဲစဉ်တိမှာ 100 ရာခိုင်နှုန်း ကြံ့ခိုင်နေဖို့လား ဆိုတာကို ကြည့်ပနာ ဆုံးဖြတ်ရပါဖို့လို့ မက်ဆီက ပြောဆိုထားစွာပါ။ လာဖို့နည်း စင်ဘက်မှာ အသက် 39 နှစ် ပြည့်ဖို့ ဖြစ်တဲ့ မက်ဆီစွာ အင်တာမီယာမီ အသင်းနဲ့ 2028 ခုနှစ်တိ စာချုပ်သက်တမ်း တိုးထားပြီးကေ အာဂျင်တီးနား အသင်းနဲ့လည်း 2026 ကမ္ဘာ့ဖလား ခြေစစ်ပွဲကို အောင်မြင်ထားစွာပါ။ ကမ္ဘာ့ဖလား ပြည့်ဖို့ ဖြစ်လို့ ကျွန်တော် ကောင်းကောင်း စိတ်အားထက်သန်နေပါရေ။ နောက်ဆုံးတစ်ကြိမ်ကို အနိုင်ရဖို့ ကြိုးစားနေပါရေ။ ချန်ပီယံဆုကို ကာကွယ်နေစွာက အံ့မခန်းပါ။ ကျွန်တော့်အနေနဲ့ နိုင်ငံအသင်းနဲ့ ကစားနေရစွာက အမြဲတမ်း အိပ်မက်တစ်ခု ဖြစ်ပါရေလို့ မက်ဆီက ဆက်လက် ပြောဆိုခပါသေးရေ။ 2022 ကမ္ဘာ့ဖလား ပြည့်ပွဲမှာ ပြင်သစ်အသင်းကို အနိုင်ယူပြီးကေ ကမ္ဘာ့ဖလားကို ဆွတ်ခူးရခရေ တိုက်စစ်မှူး မက်ဆီစွာ အာဂျင်တီးနား အသင်းအတွက် 195 ပွဲ ကစားထားစွာမှာ 114 ဂိုးထိ သွင်းယူပေးထားပါရေ။ ပြိုင်ဖက်အသင်းအဖို့ လေးစားမှုအရှိဆုံးအသင်းဖြစ် အင်္ဂလန် ထိပ်ဆုံးမှာ ရပ်တည်နေပါရေ။ ပြီးခရေ ဘောလုံးရာသီက ဥရောပဘောလုံးပြိုင်ပွဲတိမှာ ပြိုင်ဖက်အသင်းတိအဖို့ တရာ မျှတပြီးကေ လေးစားမှုအရှိဆုံးအသင်းဖြစ် အင်္ဂလန် လက်ရွေးစင်အမျိုးသားအသင်း ထိပ်ဆုံးမှာ ရပ်တည်ခရေလို့ ဥရောပဘောလုံးအဖွဲ့ချုပ် UEFA က အင်္ဂါနေ့မှာ ပြောပါရေ။ ပြီးခရေ ဘောလုံးရာသီက UEFA စီစဉ်ခရေ ပွဲစဉ် 241 ပွဲမှာ အင်္ဂလန်အသင်းစွာ ပြိုင်ဖက်အသင်းအဖို့ အခြားအသင်းတိထက် လေးစားမှု ရှိခပနာ စလိုဗေးကီးယား၊ ဖင်လန်ရို့ကို ကျော်ပြီးကေ ထိပ်ဆုံးမှာ ရပ်တည်ခစွာ ဖြစ်တယ်လို့ UEFA က ဆိုပါရေ။ UEFA က ယင်းပွဲစဉ်တိကို ကြည့်ရှုဖို့ ကိုယ်စားလှယ်တစ်ဦးစီကို စေလွှတ်ခပြီးကေ အသင်းတိကို အမျိုးအစား ငါးမျိုးနဲ့ အဆင့်သတ်မှတ်ခပနာ အနီကတ်၊ အဝါကတ်၊ ပြိုင်ဖက်အသင်းအဖို့ လေးစားမှု၊ ဒိုင်လူကြီးတိကို လေးစားမှု၊ အသင်းအရာရှိတိ အပြုအမူ၊ ပရိသတ်၏ အပြုအမူက တစ်ဆင့် ရွေးချယ်ခစွာပါ။ ယင်းအပြင် UEFA က အမုန်းအကြားအကောင်းဆုံး ပရိသတ်စာရင်းမှာ ဖာရိုကျွန်းစုအသင်း ပရိသတ်တိက ထိပ်ဆုံးမှာ ရှိနေရေလို့ ဖော်ပြထားပါရေ။ UEFA အနေနဲ့ အဆိုပါ စရိုက်လက္ခဏာနဲ့ ထိပ်ဆုံးမှာ ရပ်တည်ခရေ အသင်းတိကို ယူရို 5 သောင်း၊ ဒေါ်လာ 58,000 ဆုချီးမြှင့်ခရေလို့ သိရပါရေ။ အမျိုးသမီး နေးရှင်းလိဂ် ဗိုလ်လုပွဲသို့ စပိန်အသင်း တက်ရောက်လာပါရေ။ ဒီနေ့ မွတ်ထားပတ်က ဆွီဒင်နိုင်ငံမှာ လာရောက်ကစားခရေ အမျိုးသမီး နေးရှင်းလိဂ် ဆီမီးဖိုင်နယ် ဒုတိယအကျော့မှာ စပိန်အမျိုးသမီးအသင်းက ဆွီဒင်အမျိုးသမီးအသင်းကို 1 ဂိုး ဂိုးမရှိနဲ့ အနိုင်ယူပနာ အမျိုးသမီး နေးရှင်းလိဂ် ဗိုလ်လုပွဲသို့ တက်ရောက်လာရေလို့ ရိုက်တာ အားကစားသတင်းမှာ ဖော်ပြထားစွာပါ။ အဝေးကွင်းမှာ လာရောက်ကစားခရေ အမျိုးသမီး နေးရှင်းလိဂ် ဆီမီးဖိုင်နယ် ဒုတိယအကျော့မှာ စပိန်အတွက် တစ်လုံးတည်းသော အနိုင်ဂိုးကို ကွင်းလယ်ကစားသမား အလက်ဇီယာ ပူတယ်လတ်စ်က သွင်းယူပေးခစွာပါ။ စပိန်အနေနဲ့ ကုန်ခရေ သောကြာနေ့က ကစားခရေ နေးရှင်းလိဂ် ဆီမီးဖိုင်နယ် ပထမအကျော့မှာတော့ခါ ဆွီဒင်အသင်းကို 4 ဂိုး ဂိုးမရှိနဲ့ အနိုင်ရခလို့ နှစ်ကျော့ ဗိုရလိုက် 5 ဂိုး ဂိုးမရှိနဲ့ ဂိုးပြတ် အနိုင်ယူပနာ နေးရှင်းလိဂ် ဗိုလ်လုပွဲသို့ တက်ရောက်နိုင်ခစွာပါ။ ယင်းနယ်ပွဲကြောင့် စပိန်အမျိုးသမီးအသင်းအနေနဲ့ လာဖို့ နိုဝင်ဘာလ 28 ရက်နဲ့ ဒီဇင်ဘာ 2 ရက်တို့မှာ ကျင်းပဖို့ ရှိရေ အမျိုးသမီး နေးရှင်းလိဂ် နှစ်ကျော့ ဗိုလ်လုပွဲကို ဂျာမနီအသင်းနဲ့ ရင်ဆိုင်ကစားရဖို့ ရှိနေပါရေ။ ဟုတ်ပါရေ။ ဒီနေ့ ညစာဘက် သတင်းထုတ်လွှင့်မှု အစီအစဉ်တိကတော့ခါ ဒီလောက်ပါဗျ။ အကျွန်တော် ရခိုင် Princess Media က ထုတ်လွှင့်နေရေ သတင်းအစီအစဉ်တိကို နေ့စဉ်နေ့တိုင်း မွတ်ထား 8 နာရီနဲ့ ညစာ 8 နာရီတို့မှာ Facebook, website, YouTube နဲ့ Telegram Channel တို့မှာလည်း ဝင်ရောက်နားထောင်နိုင်ပြီးကေ Android ဖုန်းတိအတွက် Arakan Princess Media Application ကိုလည်း Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သား ဗုဒ္ဓဖိဘုရားတိက ကောင်းကင်ပြီးကေ စိတ်ချမ်းသာခွင့် ကိုယ်၏ကျန်းမာခွင့်နဲ့ ပြည့်စုံနေကြပါနော်။ သာယာလှပရေ အာရက္ခအဖနိုင်ငံတော်ကြီးကို အရောင်စုံ ပိုင်ဆိုင်နေကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သအပ်ပါရေ။ စောင့်မျှော်အားပေးနားထောင်ပေးခကြတဲ့အတွက်လည်း ကျေးဇူးများကြီးတင်ပါရေ။